ກາບທັກທາຍສະບາຍດີເດີ ສະຫວັດດີ FC ທີ່ໜ້າຮັກທຸກໆທ່ານ. ວັນນີ້ກໍມາພົບພໍ້ກັບນ້ອງສາ ສາວລາວເໜືອອີກເຊັ່ນເກົ່າເຊັ່ນເຄີຍເດີ. ຊຶ່ງວັນນີ້ນ້ອງສາກໍມີເລື່ອງລາວຂ່າວສານນະຄະທຸກຄົນ ທີ່ໜ້າສົນໃຈນຳມາສະເໜີໃຫ້ FC ທຸກຄົນໄດ້ດູອີກແລ້ວນະຄະ. ຊຶ່ງວ່າກໍໄດ້ມີພີ່ FC ຄົນໄທທ່ານໜຶ່ງນະຄະ ເຂົາໄດ້ສົ່ງມາໃຫ້ແອດດູວ່າ ທຳໄມສາວລາວ ຫຼືວ່າແຮງງານລາວທ່ານເນີ້ຍນະຄະ ເຂົາໄມ່ໄປຄອດບຸດ ຫຼືວ່າຄອດລູກຢູ່ທີ່ປະເທດລາວ ກໍເພາະເຫດຜົນແບບນີ້ນີ້ເອງນະຄະ. ເຂົາທຳງານຢູ່ທີ່ໄທ ເຂົາຄອດລູກຢູ່ທີ່ປະເທດໄທ ໂດຍທີ່ເຂົາໄມ່ກັບມາຄອດລູກຢູ່ທີ່ປະເທດລາວ ເປັນເພາະເຫດຜົນອະໄລ ໄປດູກັນນະຄະທຸກຄົນ. ຊຶ່ງວ່າຫຼາຍຄົນຖາມ ທຳໄມໄມ່ກັບບ້ານໄປຄອດລູກທີ່ລາວ? ວັນເນີ້ຍນະຄະ ເຂົາໄດ້ອອກມາພູດກະຈ່າງແຈ້ງໃຫ້ທຸກຄົນໄດ້ຮູ້ວ່າການຄອດລູກຢູ່ທີ່ໄທເປັນຍັງໄງ ແລະ ການຄອດລູກຢູ່ທີ່ລາວເປັນຍັງໄງ ຄວາມແຕກຕ່າງລະຫວ່າງການຄອດລູກນະຄະທຸກຄົນ. ຊຶ່ງວ່າເຂົາກໍໄດ້ເປັນແຮງງານຢູ່ທີ່ໄທ ທຳງານຢູ່ໄທມານັບຫຼາຍປີແລ້ວນະຄະທຸກຄົນ. ມາວັນນີ້ນະຄະ ເຂົາກໍໄດ້ມີລູກນະຄະທຸກຄົນ ແຕ່ເຂົາໄມ່ກັບມາຄອດລູກຢູ່ທີ່ປະເທດລາວ ກໍໄດ້ມີຜູ້ຄົນຕ່າງໆນານານະຄະ ຖາມວ່າທຳໄມໄມ່ກັບມາຄອດລູກຢູ່ທີ່ບ້ານຂອງຕົນເອງ ຢູ່ທີ່ປະເທດລາວ ທຳໄມເຖິງຄອດຢູ່ທີ່ປະເທດໄທ? ຊຶ່ງວ່າສາວລາວທ່ານເນີ້ຍນະຄະ ເຂົາກໍໄດ້ອອກມາອັດຄລິບພູດເຖິງຄວາມໃນໃຈ ແລະກໍກະຈ່າງແຈ້ງໃຫ້ທຸກຄົນໄດ້ຮູ້ນະຄະວ່າ ລະຫວ່າງການຄອດລູກຢູ່ທີ່ປະເທດໄທ ແລະ ການຄອດລູກຢູ່ທີ່ລາວ ມີຄວາມແຕກຕ່າງກັນຍັງໄງ ໄປຮັບຊົມພ້ອມກັນຄ່ະ. ແຕ່ກ່ອນຈະຮັບຊົມຄລິບວິດີໂອນີ້ ນ້ອງສາກໍຂໍອະນຸຍາດຫຼາຍໆເດີ ມາທາງຊ່ອງຂອງບັງອອນ Channel ທີ່ນ້ອງສາຈະໄດ້ນຳເອົາຄລິບວິດີໂອດີໆຂອງເຂົາແບບນີ້ ມາເຜີຍແຜ່ຕໍ່ໃຫ້ FC ທຸກຄົນໄດ້ດູ. ຫຼັງຈາກຈົບຄລິບວິດີໂອ ພວກເຮົາກໍມາສ່ອງມຸມມອງຂອງຊາວໄທ ແລະກໍຊາວລາວນະຄະວ່າ ພວກເຂົາຈະມີມຸມມອງ ແລະ ຄວາມຄິດເຫັນຍັງໄງ ຊຶ່ງເລື່ອງລາວ ແລະ ລາຍລະອຽດຈະເປັນຍັງໄງ ໄປຮັບຊົມພ້ອມໆກັນເລີຍຈ້າ. ສຳພາດແມ່ຄືເກົ່າຄືເດີມ ເພາະວ່າດຽວເມືອບ້ານແລ້ວເນາະທຸກຄົນນະ ດຽວບໍ່ໄດ້ຢູ່ນຳກັນແລ້ວ ເພິ່ນຟ້າວເມືອບ້ານເນາະທຸກຄົນ. ແມ່ຄິດຈັ່ງໃດຈັ່ງວ່າຊິໃຫ້ລູກສາວຄອດຢູ່ໄທ? ປົກກະຕິຫຼາຍຄົນນະ ຈະໃຫ້ຄອດຢູ່ລາວເລີຍອະ ແບບ ໂອ້ຍ ຢູ່ນີ້ ກໍຊິໃຫ້ລູກຄອດ ຄືວ່າ ລູກຢູ່ໃນນີ້ແພດໝໍກໍໄວ້ວາງໃຈໄດ້ ວ່າເອົາກອດຄອດຢູ່ພີ້ຊະລູກເອີຍ ມັນຈັ່ງສະບາຍ ຢູ່ບ້ານເຮົາມັນລຳບາກ ລຳບາກອີ່ຫຍັງ ລຳບາກທາງໄປທາງມາ ມັນລຳບາກ ກໍເລີຍວ່າ ຄອດຢູ່ພີ້ຊະລູກ ມັນຈັ່ງສະບາຍ ແມ່ຄິດຮອດກໍມາຫາ ຄືຈັ່ງຊີ້ແຫຼະນີ້ ກໍໂລ່ງໃຈ ມາເຫັນລູກກໍມີແຮງວ່າ ແຕ່ຢູ່ພຸ້ນກະອັນນັ້ນຄືກັນຫັ້ນແຫຼະ ແຕ່ວ່າບໍ່ຄືຢູ່ນີ້ ຢູ່ພຸ້ນກະມັນມາຫາແພດຫາໝໍມັນກະລຳບາກ ມັນມາຍາກ ເຮົາບໍ່ມີລົດໃຫຍ່ເນາະ ອຶດລົດອຶດເຮືອ ຖະໜົນຫົນທາງມັນກະຍາກ ຖະໜົນຫົນທາງມັນກະລຳບາກ ໜ້າຝົນພ້ອມເປື້ອນ ໜ້າຝົນມັນເປື້ອນ ມັນເປື້ອ ມານີ້ ມັນໄປສະບາຍ ວ່າໄປຄອດລູກຄອດຫຍັງກໍໄປສະບາຍ ກໍເລີຍວ່າຄອດຢູ່ນີ້ຊະລູກ ແມ່ວ່າຄິດຮອດແມ່ກໍຊິມາຫາ ວ່າລູກອອກຈາກໂຮງບານແລ້ວກໍມາຫາລູກ ຄືຊິກໍ ໂອ້ຍ ດີໃຈ ເຫັນລູກກໍດີໃຈ ທີແລກວ່າຊິບໍ່ມາເນາະ ທີແລກກໍວ່າຊິບໍ່ມາ ເຫັນຫຼານນ້ອຍ ກໍເລີຍວ່າເປັນຫ່ວງລູກແດ່ ກໍເລີຍມາ ກໍເລີຍໄດ້ມາ ສຸດທ້າຍກໍໄດ້ ມາ ຕັ້ງໃຈມາວ່າຊັ້ນ ແຕ່ວ່າເພາະວ່າມາແລ້ວກໍເຫັນລູກກໍ ໂອ້ຍ ສະບາຍໃຈ ລູກກໍວ່າຖາມລູກວ່າບໍ່ມີບ່ອນອັນນັ້ນບໍ່ລູກ ບໍ່ເຈັບບໍ່ປວດ ກໍທຳມະດາແຫຼະແມ່ ວ່າຊັ້ນ ແມ່ກໍວ່າຈັ່ງຊັ້ນ ກໍ ໂອ້ຍ ລູກເວົ້າຈັ່ງຊັ້ນກໍມີແຮງແຫຼະ ມີແຮງ ແມ່ໄດ້ຍິນລູກເວົ້າຈັ່ງຊັ້ນ ໂອ້ຍ ມີແຮງນຳລູກ ທຳມະດາແຫຼະ ເຂົາ ຄັນຊິເວົ້າກໍຈັກແຫຼະ ຂ້ອຍກໍບໍ່ເຄີຍຄອດຢູ່ລາວຫັ້ນນະ ເຮົາ ກໍບໍ່ເຄີຍຄອດຢູ່ລາວ ແລ້ວກໍບໍ່ເຄີຍໄປໂຮງໝໍ ແລ້ວກໍບໍ່ເຄີຍໄປໂຮງໝໍຢູ່ລາວ ແຕ່ພໍຂ້ອຍມາຄອດຢູ່ນີ້ກໍຮູ້ສຶກວ່າເຂົາດູແລດີ ທີແລກກໍຄິດໄປແລ້ວ 20,000 ແນ່ນອນຄ່າຄອດ ນີ້ເພິ່ນຍັງຕົກໃຈອ່ອນວ່າ 6-7 ພັນເອງໄດ໋ແມ່ ຄ່າຄອດ ອ່ອນວ່າ ແບບທຸກຄົນນະຄິດວ່າ ໂອ້ຍ ຕ້ອງແພງແນ່ນອນຄ່າຄອດບ້ານເຮົາເນາະ ກໍແມ່ນຫັ້ນແຫຼະ ກໍຄິດວ່າ ໂອ້ຍ ຢູ່ໄທຄ່າຄອດຄືຊິແພງວ່າແລ້ວເນາະ ກໍວ່າແລ້ວ ຄິດວ່າ ໂອ້ຍ ລູກເອີຍ ລູກໃຫ້ມາ 20,000 ແມ່ເອີຍ ຫ້ວຍ ລູກສະມາກະດັກກະດໍ້ແທ້ວ່າຄ່າຄອດ 20,000 ແມ່ກໍຕົກໃຈ ບັດພໍມັນມາອັນນີ້ແຫຼະ ເອົາຈິງໆແຫຼະ ລູກກໍວ່າ ໂອ້ຍ ແມ່ເອີຍ 7,000 ເທົ່ານັ້ນວ່າຊັ້ນ 6-7 ພັນເທົ່ານັ້ນ ແມ່ເອີຍ ແມ່ເອີຍ ໂອ້ຍ ແມ່ກໍໂລ່ງໃຈແຫຼະ ລູກກໍຄົນແນວມານຳຄວາມລຳບາກເນາະລູກ ມາຢູ່ນີ້ກໍບໍ່ໄດ້ແມ່ນຊິວ່າສະດວກສະບາຍ ມາກໍດີ ມາຫາເງິນຫາທອງຊ້ຳຊິໄດ້ ກໍຄິດເຫັນລູກຢູ່ດອກ ຕົນລູກມາຫາລູກກໍ ວ່າທີແລກກໍວ່າຊິບໍ່ມາ ວ່າບໍ່ມີເງິນ ລູກກໍເລີຍວ່າບໍ່ເປັນຫຍັງແມ່ ຂ້ອຍເຄຍກັບລົດເອງ ສະບາຍຢູ່ດອກ ກໍເລີຍວ່າ ມາກໍມາ ມາລົດຕູ້ ເອີ ມາລົດຕູ້ ກໍເລີຍມາ ລູກ ມາກັບຂີ່ເນາະ. ໂອ້ ຄ່າລົດບໍ່ໄດ້ແພງ ມາໂລດແຫຼະ ຊິເປັນສັງ ມາຍາມມື້ແລງ ຮອດຍາມມື້ເຊົ້າ ມາທ່ຽວເລີຍ ແມ່ມາທ່ຽວ ນີ້ກະມາວັນອາທິດ ລູກຊິໄປສົ່ງຂຶ້ນລົດ ຊິລົງພາກໃຕ້ຫາລູກ ລູກກໍວ່າໃຫ້ຢູ່ອາທິດອີກຢູ່ພຸ້ນ ລູກວ່າຊິພາແມ່ໄປທ່ຽວອີກ ແມ່ວ່າ ເປັນຫ່ວງຜູ້ຢູ່ບ້ານແຫຼະ ເຂົ້າກະສຸກແຫຼະ. ແມ່ນ ເຂົ້າກະສຸກ ບໍ່ເປັນຫຍັງ ບໍ່ເປັນຫຍັງ ລູກວ່າ ບໍ່ເປັນຫຍັງດອກແມ່ ມາຈັກອາທິດໜຶ່ງນີ້ ບໍ່ນານດອກ ບໍ່ນານແຫຼະລູກ ຄັນແຕ່ແມ່ໆນີ້ຕິວ່ານານ. ເຫງົາ ເຫງົາຈັກໜ່ອຍ ແຕ່ບໍ່ ເຫງົາຈັກໜ່ອຍ ແຕ່ວ່າໃຄແນ່ມີຫຼານນ້ອຍ ມີຫຼານນ້ອຍ ພໍໄດ້ຫຍອກ ພໍໄດ້ເວົ້າ. ຢູ່ນີ້ຫັ້ນ ຢູ່ນີ້ຫັ້ນເດີ ຊິເລົ່າໃຫ້ຟັງ ການໄປໂຮງໝໍກະຕາມຂັ້ນຕອນຫັ້ນແຫຼະ ກະແນວເຮົາຖືກຕ້ອງຕາມກົດໝາຍ ທຳມະດາແຫຼະ ເຮົາມາຖືກຕ້ອງຕາມກົດໝາຍ ແມ່ນ ເຮົາມາຖືກຕ້ອງຕາມກົດໝາຍ ເຂົາກໍດູແລດີ ການໃສ່ພຸງອີ່ຫຍັງ ເວລາເລືອດຕົກອີ່ຫຍັງ ເຂົາກະດູແລແບບດີແຮງ ເຮົາບໍ່ ຄືເວົ້າງ່າຍ ເຮົາກໍບໍ່ແມ່ນຊິວ່ານີ້ດອກ ເຂົາກໍເວົ້າງ່າຍ ຄືຈັນຍາບັນຂອງການແພດຫັ້ນນະ. ເອີນະ ແມ່ນ. ອັນດັບໜຶ່ງເລີຍເນາະ ເຂົາກໍຕ້ອງເບິ່ງເຮົາ ແລ້ວກະຕອນຕົກເລືອດຕົກຫຍັງກໍ ໂອ້ ເຂົາຫຸ້ມໃສ່ເນາະ ພໍຫຸ້ມໃສ່ແລ້ວ ພໍໃນວັນນັ້ນນະ ເຂົາບໍ່ໃຫ້ລົງຕຽງເລີຍ ຄືຕົກໃຈແຮງທີ່ວ່າເຂົາໃຫ້ອຶໃຫ້ຊີ່ໃນຕຽງນັ້ນເລີຍ ເຂົາບໍ່ໃຫ້ລົງເລີຍໄດ້ໄໝ? ກໍດີຄືກັນ ຢູ່ພຸ້ນ ໂອ້ຍ ຄອດແລ້ວກໍອອກມາ ມາຢູ່ຂ້າງນອກກໍອອກເຂົ້າຫ້ອງນ້ຳຫ້ອງໃນ ທາງເຮົາ ເຂົາໃຫ້ຍ່າງເລີຍບໍ່? ເຂົາໃຫ້ຍ່າງເລີຍ. ນີ້ ບໍ່ຢ້ານວຽນຫົວບໍ່ຊະ? ຈັ່ງວ່າເຂົາກໍວ່າ ເອີ ແມ່ສົມບູນ ເຂົາກໍວ່າ ອໍ ແມ່ສົມບູນ ຄັນບໍ່ສົມບູນ ເຂົາກໍບໍ່ໃຫ້ໄປຄືກັນຫັ້ນແຫຼະ. ອໍ ເຂົາກໍດູແລຄືກັນ. ເອີ ເຂົາກໍດູແລຄືກັນເນາະ ແລ້ວກະຄືຂ້ອຍຫັ້ນ ເຂົາເຫຍັບໄດ໋ ເຂົາສີດຢາຊາເຫຍັບໄດ໋ ເວລາຄອດແລ້ວ. ເຂົາບໍ່ສີດໄດ໋ຢາຊາ ແນະ ເຫຍັບເລີຍ. ແນະ ບໍ່ບັດ ບໍ່ບັດເລີຍບໍ່? ໂອ້ຍ ບັດກະສຽດຈະໄດ້ຊະ. ໂອ້ ເຫຍັບເລີຍ. ແຜມັນນານດີ ເຂົາວ່າຄັນຊິສີດຢາຊາ ເຂົາວ່າເຂົາບໍ່ສີດໄດ໋ ເຂົາບໍ່ໃສ່ ຮະ ເຂົາບໍ່ໃສ່ຢາຊາ ມີແຕ່ເຂົາເຫຍັບເລີຍໂລດ. ຈັ່ງວ່າລູກເຕົ້າເຂົາ ແຕ່ແມ່ນີ້ບໍ່ເຄີຍ ເຂົາບໍ່ເຄີຍຄອດຢູ່ໂຮງບານຈັກເທື່ອນະ ລູກຫ້າ ຫົກ ເຈັດຄົນ ແຕ່ວ່າໄດ້ຍິນແຕ່ລູກໃພ້ລູກອັນນີ້ແຫຼະເວົ້າວ່າ ໂອ້ຍ ລຳບາກແມ່ເອີຍ ຄອດລູກ ເຂົາເຫຍັບຫັ້ນ ຄົງບໍ່ໄດ້ໃສ່ຢາຊາຢາຫຍັງ ເຂົາເຫຍັບ ເຈັບກວ່າຄອດລູກ ເຂົາວ່າ. ໂອ້ຍ ແມ່ນີ້ ມັນແມ່ນ ແມ່ນີ້ບໍ່ເຄີຍ ແມ່ເຄີຍຈັກເທື່ອແມ່ຫະ. ເຂົາເຫຍັບບໍ່ໃສ່ຢາຊາ. ບໍ່ ບໍ່ໃສ່ ເພາະວ່າຢ້ານແຜ ຢ້ານແຜມັນນານດີ ນານດີ ເຂົາວ່າ. ໂອ້ FC ຄະ ຢ່າລືມຄອມເມັນບອກແດ່ເດີວ່າ ແມ່ນອີ່ຫຼີບໍ່ທີ່ວ່າ ຄັນບໍ່ໃສ່ຢາຊາ ແຜມັນຊິດີໄວເນາະ. ແຕ່ຂອງຂ້ອຍນີ້ໃສ່ ເອີ ໃສ່ ແຕ່ກະຄືເວົ້າຫັ້ນແຫຼະ ເຈັບປວດທ້ອງເຂົາລ່ວງ ກໍເລີຍບໍ່ມີຄວາມຮູ້ສຶກ ບໍ່ມີຄວາມຮູ້ສຶກ ບໍ່ມີຄວາມຮູ້ສຶກຫຍັງເລີຍ. ຄືທຸກຄົນເຂົາແນມເບິ່ງ ເຂົາແບບແພດນັກສຶກສາອີ່ຫຍັງນະ ເຂົາມາເບິ່ງຫັ້ນນະ ເຂົາມາເບິ່ງຕົວຈິງເລີຍ ກໍບໍ່ໄດ້ສົນໃຈ ມີແຕ່ແບບນອນແບບຈັ່ງຊີ້ເລີຍ ແບບເພຍແຮງ. ແຕ່ວ່າເຂົາສີດຢາຊານະ ເຂົາສີດແຕ່ຊ່ວງແບບປະມານເຫຼືອອີກສອງ ແບບຊ່ວງທ້າຍໆຫັ້ນນະ ຢາຊາມັນເບິດລິດ ແຕ່ກໍມີຄວາມຮູ້ສຶກຢູ່ ແຕ່ກໍບໍ່ເຖິງວ່າເຈັບຂະໜາດນັ້ນ. ໂອ້ ແຕ່ຖ້າບໍ່ໃສ່ຢາຊາກໍເກືອບບັດພຸ້ນແຫຼະ. ໃກ້ວ່າບັດແລ້ວ ອອກມານີ້ ໂອ້ຍ ອອກລູກນີ້ຍັງວ່າທໍລະມານແລ້ວ ເຈັບນີ້ຍັງວ່າທໍລະມານແລ້ວ ອັນນີ້ແບບທີ່ອັນນັ້ນ ເຫຍັບບໍ່ໃສ່ຢາຊາອີກ ໂອ້ຍ ຂ້ອຍບໍ່ຢາກຊິຄິດ ຂ້ອຍ. ເຂົາເປັນຈັ່ງຊີ້ກັນທຸກຄົນບໍ່? ເຂົາທັງ ທຸກຄົນ ທັງຜ່າຄອດແລ້ວກໍທັງອັນນັ້ນບໍ່? ພວກຜ່າຄອດນີ້ອາດຊິໃສ່ແດ່. ອາດຈະແຜມັນກວ້າງເນາະ ແຜມັນກວ້າງເດ້ ແຕ່ວ່າພວກຄອດປົກກະຕິນີ້ຊິບໍ່ໃສ່ເລີຍ. ອໍ ຊິບໍ່ໃສ່ເລີຍ. ປາດ ຊັ້ນແຫຼະ ບໍ່ຢາກຊິຄິດ. ຢ່າລືມຄອມເມັນບອກແດ່ເດີຈ້າ ພີ່ໆ FC ຄ່ະ ຢາກຮູ້ຄືກັນເນາະ ເພາະວ່າບໍ່ໄດ້ຮຽນທາງການແພດມາຫັ້ນນະ ວ່າມັນແມ່ນອີ່ຫຼີບໍ່ເນາະ ວ່າບໍ່ໃສ່ຢາຊາແຜມັນຊິດີໄວເນາະ. ເອີ ທາງການແພດຝັ່ງລາວ ເພິ່ນເວົ້າມາດອກວ່າ ເພາະວ່າລູກຫຼານກໍໄປຄອດຫຼາຍຄົນເນາະ ເພິ່ນນະ ລູກໃພ້ລູກ ເອີ ລູກໃພ້ ຫຼານ ຫຼານສາວກໍໄປຄອດ ໄປຢູ່ ເຂົາກໍເວົ້າອອກມາແລ້ວກໍ ໂອ້ຍ ແມ່ເອີຍ ໂຄດເຈັບວ່າຊັ້ນ ຄອດລູກຍັງບໍ່ທໍ່ເຂົາເຫຍັບວ່າຊັ້ນ. ໂອ້ຍ ຂ້ອຍບໍ່ເຈັບ ແມ່ກໍບໍ່ເຄີຍວ່າ ແມ່ບໍ່ເຄີຍຈັກເທື່ອໄດ້ລູກຄອດ ເຮົາຄົນກໍມີແຕ່ຄອດທຳມະຊາດ. ທຸກຄົນກໍມາແບ່ງປັນເນາະ ແລ້ວກໍມາຖາມຄວາມອັນນັ້ນແມ່ເພິ່ນວ່າ ເປັນຫຍັງເນາະ ຈັ່ງວ່າໄວ້ວາງໃຈໃຫ້ລູກຄອດຢູ່ທາງຝັ່ງໄທເນາະ ເພາະວ່າຫຼາຍໆຄົນບ້ານເຮົາຫະ ເປັນຫ່ວງລູກຄືຫຍັງນີ້ ໂອ້ຍ ມາຄອດຢູ່ພີ້ເດີຫຼ້າເດີ ມາຄອດຢູ່ພີ້ ເພາະວ່າຢູ່ບ້ານຊິຢູ່ຟົມຢູ່ໄຟເນາະ ຊິຢູ່ແບບປະເພນີໂບລານຫັ້ນນະ ຢູ່ແບບໃນແຄ ເອີ ກິນນ້ຳຮ້ອນ ນອນຮ້ອນ ອາບຮ້ອນ ຢູ່ໃນແຄ ຢູ່ໃນຕຽງນະທຸກຄົນ ແລ້ວກໍຂ້າງລ່າງກໍແບບຈຸດໄຟຫັ້ນນະ ຈຸດໄຟ ຈົນໄຟຂຶ້ນແລ້ວກໍນອນແມບ. ອັນກິນກໍກິນແບບກິນແຕ່ຂ່າກັບເກືອແມ່ນບໍ່ລະ ສະໄໝເນາະ? ກັບເກືອ. ກິນຂ່າກັບເກືອ ກິນຂ່າກັບເກືອ. ປານນັ້ນຍັງລອດເນາະ ອັນນີ້ຍັງວ່າ ແມ່ນ ຍັງແນ່ໃຄໄດ້ກິນໝູ ໄດ້ກິນໄກ່ ໄດ້ກິນໝູ ໄດ້ກິນຜັກແນ່ນອນນີ້. ໂອ້ຍ ກິນຂ່າກັບເກືອ ບໍ່ຢາກຊິຄິດ ກິນເຂົ້າໜຽວພ້ອມ. ເຂົ້າໜຽວ. ບໍ່ຢາກຊິຄິດ. ເຂົ້າຈີ່ແຫຼະ ແມ່ນີ້ກໍດີ ກັບເກືອ ຂ່າຫັ້ນແຫຼະ ເພື່ອພວກອ່ອນຊິໃຫຍ່. ຂອງລູກ ລູກຊິໃຫຍ່ຫ້າຫົກຄົນເນາະ ຫ້າຫົກຄົນເພື່ອຊິໃຫຍ່. ຄືວ່າແຫຼະ ແຕ່ສະໄໝກ່ອນມັນບໍ່ຄືສະໄໝນີ້. ແຕ່ສະໄໝກ່ອນມັນບໍ່ຄືສະໄໝນີ້. ສະໄໝນີ້ມັນຕ້ອງຄອດ ແຕ່ສະໄໝແມ່ ສະໄໝອັນຕາຍາຍແຕ່ກີ້ໃຫ້ລູກ ແມ່ຂອງອັນ ແມ່ຂອງແມ່ນີ້ໄດ້ 11 12 ຄົນ ບໍ່ເຄີຍວ່າອັນນັ້ນ ມັນບໍ່ມີຫວານມີຢາຄຸມກຳເນີດເດ້. ກໍເລີຍໄດ້ອັນນີ້ເນາະ. ແມ່ຊ່ຳນີ້ແມ່ກໍຍັງວ່າອັນນັ້ນແຫຼະ ຜູ້ດຽວນີ້ວ່າຊັ້ນຊະ ສະໄໝມັນຄືແຕ່ກີ້ ຫ້ວຍ ສະໄໝນີ້ຄອດຢູ່ໂຮງໝໍຢ່າງດຽວຫັ້ນແຫຼະ. ບ້ານເຮົາບໍ່ ບ້ານເຮົາ ບໍ່ໄດ້ອັນນັ້ນດອກ ຕຳຍອກຕຳແຍ ເພາະວ່າ ບໍ່ມີ ຄວາມຢ້ານເລືອດຕົກ ຢ້ານລົບ ຢ້ານ ອອກບໍ່ເບິດ. ດຽວນີ້ເພາະວ່າມັນໂລກໄພໄຂ້ເຈັບມັນກໍບໍ່ຄືແຕ່ກີ້. ແຕ່ກີ້ຫັ້ນ ໄຂ້ ແຕ່ກີ້. ອໍ ກໍເລີຍສະຫຼຸບແລ້ວກໍເລີຍໃຫ້ລູກສາວຄອດຢູ່ນີ້ແຫຼະ ຈັ່ງໃດກໍຢູ່ໃກ້ແພດໃກ້ໝໍເນາະ. ໃກ້ແພດໃກ້ໝໍ ມັນກໍສະບາຍ ທາງໄປທາງມາຢູ່ຫັ້ນມັນຝົນຕົກ ທາງມັນກໍລຳບາກ ລົດເຮືອເຮົາກໍບໍ່ມີ ລົດເຮືອກໍບໍ່ມີ ມັນກໍໄປລຳບາກ ຊິຈ້າງຄົນອື່ນກໍລຳບາກ. ຄັນຄືຢູ່ນີ້ຍັງວ່າ ເອີ້ນຫັ້ນ ເອີ້ນລົດເອີ້ນຫຍັງກໍສະດວກສະບາຍ ຄືຂ້ອຍເຮັດຫັ້ນແຫຼະ. ຈົບໄປແລ້ວนะคะทุกท่าน ສຳລັບຄລິບວິດີໂອ ໃນເມື່ອໄດ້ຟັງຈົບກໍຮູ້ເລີຍนะคะວ່າ ການຄອດລູກຢູ່ທີ່ໄທແລະລາວ ມີຄວາມແຕກຕ່າງກັນແບບນີ້ນັ້ນເອງนะคะທຸກຄົນ. ທີນີ້ພວກເຮົາກໍໄປສ່ອງມຸມມອງຂອງຊາວໄທແລະກໍຊາວລາວກັນບ້າງนะคะ ວ່າພວກເຂົາຈະມີມຸມມອງແລະຄວາມຄິດເຫັນຍັງໄງ. ຊຶ່ງທ່ານແລກເຂົາກໍໄດ້ມາສະແດງຄວາມຄິດເຫັນເອົາໄວ້ວ່າ ທຳງານຢູ່ທີ່ປະເທດໄທມີປະກັນສຸຂະພາບແຮງງານ, ຄອດລູກທີ່ໄທກໍໄດ້ຄ່າຄອດລູກຕາມລະບຽບກົດໝາຍແຮງງານຄັບ. ພູມໃຈເລີຍຄັບ ລູກທີ່ເກີດແຜ່ນດິນໄທທີ່ມີເອກະລາດ ແລະມີອົງພະມະຫາກະສັດຊົງເປັນປະມຸກຄຸ້ມຄອງໃຫ້ຈະເລີນຮຸ່ງເຮືອງໃນຊີວິດ. ແລະມຸມມອງຂອງຄົນຖັດມາ ເດັກເກີດເມືອງໄທດີທີ່ສຸດ ມີໂອກາດເໝືອນເດັກໄທ. ແລະມຸມມອງຂອງຄົນຖັດມາ ຢ່າລືມໄປຮັບເງິນຄ່າຄອດທີ່ປະກັນສັງຄົມນະຄຣະ. ເອົາຕົງໆນະ ຖ້ານ້ອງໄມ່ຄອດໃນໄທ ຕົກເລືອດລຳບາກ ທາງຄອດຍາກ ຄອດໄທປອດໄພແນ່ນອນ ແຖມໄດ້ໃບສູຕິບັດ ໃບເກີດອີກຕ່າງຫາກ. ຂໍໃຫ້ທັງແມ່ແລະລູກປອດໄພ ສຸຂະພາບແຂງແຮງ ສີດວັກຊີນໃຫ້ຕົງນະຄັບ. ແລະມຸມມອງຂອງຄົນຖັດມາ ຄອດທີ່ໄທກໍດີແລ້ວ ຖືກຕ້ອງ. ແລະມຸມມອງຂອງຄົນຖັດມາ ຄອດບຸດທີ່ໄທນະ ດີແລ້ວ ທັງສະດວກ ທັງມີຄວາມປອດໄພສູງ. ແລະມຸມມອງຂອງຄົນຖັດມາກໍເປັນຂອງຄົນສຸດທ້າຍກັນແລ້ວນະຄະ ຊຶ່ງເຂົາກໍໄດ້ມາສະແດງຄວາມຄິດເຫັນເອົາໄວ້ວ່າ ເມືອງໄທໜ້າຢູ່ ມີປະກັນສະຫວັດດີການທີ່ດີຄັບ. ແລ້ວເນີ້ຍນະຄະທຸກທ່ານ ກໍເປັນບາງມຸມມອງນະຄະ ທີ່ແອດໄດ້ນຳມາອ່ານໃຫ້ FC ທຸກຄົນໄດ້ດູ ຊຶ່ງວ່າໄດ້ຮູ້ໄດ້ເຫັນ ແລ້ວກໍເປັນແບບນີ້ນັ້ນເອງນະຄະທຸກຄົນ ລະຫວ່າງການຄອດລູກຢູ່ທີ່ໄທ ແລະກໍຢູ່ທີ່ປະເທດລາວ ມີຄວາມແຕກຕ່າງກັນແບບນີ້ນັ້ນເອງນະຄະທຸກຄົນ. ທ້າຍເນີ້ຍນະຄະ ຖ້າຫາກວ່າ FC ທ່ານໄຫນທີ່ເຂົ້າມາດູ ກໍສາມາດສະແດງຄວາມຄິດເຫັນໃຕ້ຄອມເມັນໄດ້ນະຄະ ເພື່ອເປັນການແລກປ່ຽນຄວາມຄິດເຫັນຊຶ່ງກັນແລະກັນຄ່ະ. ທ້າຍເນີ້ຍນະຄະ ນ້ອງສາກໍຂໍຂອບຄຸນ FC ທີ່ໜ້າຮັກທຸກໆທ່ານ ທີ່ໃຫ້ການຕິດຕາມຮັບຊົມດ້ວຍດີຕະຫຼອດມາ ແລະຕະຫຼອດໄປ. ທ້າຍເນີ້ຍນະຄະ ນ້ອງສາກໍຝາກຊ່ອງນ້ອງສາສາວລາວເໜືອດ້ວຍນະຄະ. ຝາກ FC ທຸກໆທ່ານຊ່ວຍກົດຕິດຕາມ, ກົດ Subscribe, ກົດໄລ, ກົດແຊ ເພື່ອເປັນກຳລັງແຮງໃຈໃນການທຳຄລິບວິດີໂອຕໍ່ໄປ. ສຳລັບຄລິບວິດີໂອນີ້ຂໍກ່າວຄຳວ່າ ສະຫວັດດີຈ້າ ບາຍບາຍ.